ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་གསུམ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐམས་ཅད་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཚོགས་ལ་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན་ད་ང་དང་སྤྱི་སྡོམ་དྲུག་ཡོད་མཁན་ནི་ནང་ནས་དག་ས་ཐབས་ནི་དེ་ཡི་གདམས་ངག་ཞུ་མཁན་པའི་ནང་འཕྲོས་ཏེ་ཡོངས་ཏེ། ད་གདམས་ངག་སྣ་ཁ་བཞི་ཡོད་མཁན་ནི་ནང་ནས་དག་ས་ང་དང་བྱང་ཆུབ་ད་སེམས་བསྐྱེད་པ་བསྒོམ་པའི་གདམས་ངག་གའོ། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་གསུང་བ་མཛད་མཁན་ནི་གདམས་ངག་གི་ནང་སྣ་ཁ་12་ཙམ་ཞིག་ཡོད་དེ་ནོག། དེ་ནང་ནས་ད་ང་དང་དོན་ཚན་དགུ་པ་བའི་ནང་ནས། དོན་ཚན་བརྒྱད་པ་བའི་ནང་འཕྲོས་ཏེ་ཡོངས་ཏེ་ནོག་ཧ་ལ་ལེ། ཀའོ། བརྒྱད་པའི་ནང་ང་། དེ་ནས་བྱང་ཆུབ་སེམས་བསྐྱེད་ཀྱི་ཕན་ཡོན་གསུང་བ་མཛད་དེ། ད་ཕན་ཡོན་པོ་ལ་དེ་ན་ང་དང་གྲངས་སུ་ཆད་པ་ཡང་ན་ང་དང་གྲངས་ཀའི་ནང་བཏང་སྟེ་ཕན་ཡོན་ཙམ་ཡོད་མཁན། ཡང་ན་ང་དང་གྲངས་མ་ནེ་མེད་མཁན་ནི་གྲངས་སུ་མ་ཆད་པ་ཟེར་ཏེ་གྲངས་ཀའི་ནང་མ་ནེ་མེད་མཁན་ནི་ཕན་ཡོན་ག་ཟུག་ཅིག་བཤད་ཅེས་ཟེར་ཏེ་སྣ་ཁ་གཉིས། དེ་ནང་ནས་ཡང་ད་ང་དང་གྲངས་ཀའི་ནང་བཏང་སྟེ་ཡོད་མཁན་པོ་ལ་སྨོན་པ་སེམས་བསྐྱེད་པོ་ཕན་ཡོན་གྲངས་ཀའི་ནང་བཏང་སྟེ་བཤད་ཅེས་ཤིག་ནང་འཇུག་པ་སེམས་བསྐྱེད་དེ་ཕན་ཡོན་གྲངས་ཀའི་ནང་བཏང་སྟེ་བཤད་ཅེས་སྣ་ཁ་གཉིས་ཡོད་དེ་ནོག་པ། ད་དེ་བའི་ནང་ནས་ད་ང་དང་སྨོན་པ་སེམས་བསྐྱེད་གྲངས་ཀའི་ནང་བོར་ཏེ་ཀའོ་གྲངས་ཀ་བརྒྱད་ཡོད་པིན། དེ་གྲངས་བརྒྱད་དེ་སྐོར་བོ་ག་ས་ད། སྨོན་པ་སེམས་བསྐྱེད་དེ་ཕན་ཡོན་གྲངས་ཀའི་ནང་བཏང་སྟེ་སྣ་ཁ་བརྒྱད་ཡོད་མཁན་ནི་དོན་དག་པོ་མདང་མང་ཉུང་ཅིག་ཞུ་ཚར་ཏེ་ཡིན་ནོག་ལེ། ད་སྐྱོད་པ་ས་ན་དེ་བའི་ནང་མདང་ང་དང་ཚུལ་ཁྲིམས་སྣ་ཁ་གསུམ་ཡོད་དེ་ནོག། ད་དེ་སྐོར་ལ་མདང་དྲི་བ་ཡོངས་ཏེ་འདུག་གསུངས་པ་ས་ནི། མདང་ང་དང་དེ་སྐོར་ལ་མང་པོ་ཞིག་མ་ཞུས་པིན། མི་ཞུ་ཅེས་སི་རྒྱུ་མཚན་པོ་ཅི་ཡིན་ཞུ་ན། དག་ས་ཡི་ང་དང་ཡི་ཚུལ་ཁྲིམས་གསུམ་མི་སྐོར་བོ་མ་ཞིབ་གསལ་བཅོས་ཏེ་ཐོ་རེ་ཡོང་ཅེས་ཅན་ནི་ང་དང་ཡི་ཚུལ་ཁྲིམས་མི་ལེའུ་ནང་ཡོང་ང་ནོག། དེ་གསུངས་པ་སང་ན་ཡང་དག་ས་ཡང་དམིགས་བསལ་ལས་དེ་ཀ་ཡང་ཞུ་དགོས་ཤེས་ཤིག་མི་རུག་བསམས་ཏེ་ནང་མདང་མ་ཞུ་ཡིན་ཞུ། དེ་ནས་ཚིར་ཚིར་ཚིར་ལ་ཁོ་རང་ཡོང་ང་ནོག་བསམས་ཏེ་ཡིན་ཞུ། ད་གསུངས་པ་སང་ན་མདང་ང་དང་སྨོན་པ་སེམས་བསྐྱེད་དེ་གྲངས་ཀའི་ནང་བོར་ཏེ་སྣ་ཁ་བརྒྱད་ཙམ་ཞིག་ཡོད་མཁན་པོ་ཞུས་ཏེ་ད་དེ་རིང་ད་ཡི་ཁ་ནས་ང་དང་གཉིས་པ་འཇུག་པ་སེམས་བསྐྱེད་དེ་ཕན་ཡོན་གྲངས་ཀའི་ནང་བཏང་ཅེས་པོ་ཡིན་ནོག། འཇུག་པ་སེམས་བསྐྱེད་པའི་ཕན་ཡོན་ནི་བཅུ་སྟེ། འཇུག་པ་སེམས་བསྐྱེད་པོ་ལ་གྲངས་ཀའི་ནང་བཏང་ན་སྣ་ཁ་10་ཡོད་དེ་ནོག་གསུངས་ནོག། ཀ་བོ་ཁྱེར་ཏེ་ན་སྔ་མ་བརྒྱད་པོའི་སྟེང་དུ་རང་དོན་རྒྱུན་ཆགས་སུ་འབྱུང་བ་དང་གཞན་དོན་སྣ་ཚོགས་སུ་འབྱུང་བའོ། ད་མདང་ང་དང་སྨོན་པ་སེམས་བསྐྱེད་དེ་ཕན་ཡོན་གྲངས་ཀའི་ནང་བཤད་དེ་ཡོད་མཁན་དེ་ན་10་བའི་ཁ་ཐོག་ག་དེ་རིང་གཉིས་བསྣན་ཅེས་ཟེར་ནོག་ཀ་བོ། གཅིག་གཅིག་པོ་ཁྱེར་ཏེ་ན་རང་རང་གི་དོན་པོ་ཁྱེར་ཏེ་ན་དེ་ན་མ་ནེ་རྒྱུན་ཆད་མ་ཡོང་ཅེས་ཅན་ཅིག་ནང་གཞན་ནི་དོན་པོ་དེ་ན་མ་ནེ་སྣ་ཚོགས་ཤིག་ཡོང་ཅེས་ཅན་སྣ་ཁ་གཉིས་བསྣན་དགོས་ས་ནོག་གསུངས་ནོག། ད་དེ་བའི་དོན་དག་པོ་དེ་ལ་དང་པོ་ནི། དང་པོ་ཀ་བོ་རང་དོན་རྒྱུན་ཆགས་སུ་འབྱུང་བ་ཟེར་མཁན་པོ་ཀ་བོ་ཡིན་མཁན་ཞུ་ན། འཇུག་པའི་སེམས་དེ་བསྐྱེད་ནས་ སྔར་དང་མི་འདྲ་སྟེ། ད་འཇུག་པ་སེམས་བསྐྱེད་པོ་གལ་ཏེ་ང་དང་ལེན་ཚར་བའི་སྟིང་ན་དེ་ན་སྔན་མའི་ང་དང་ཀའོ་འཇུག་པ་སེམས་བསྐྱེད་མ་ནན་ནི་སང་སྔན་ལ་ཡོད་མཁན་པོ་ནང་ཡ་ང་དང་སྨོན་པ་སེམས་བསྐྱེད་ནན་ཏེ་ཡོད་མཁན་གཅིག་པོ་ནང་དེ་ཙོགས་འདྲ་མ་ནོག། མི་འདྲ་ཅེས་པོ་ཅི་ནོག་ཞུ་ན་རང་ཉིད་གཉིད་ཀྱིས་ལོག་གམ། བརྒྱལ་བར་གྱུར་ཏམ། བག་མེད་པར་སྤྱོད་དམ། དེ་ལ་སོགས་པའི་དུས་ཐམས་ཅད་དུ་ཡང་བསོད་ནམས་ཀྱི་ཤུགས་རྒྱུན་མི་འཆད་པར་འབྱུང་བ་ཡིན་ནོ། ད་ང་དང་འཇུག་པ་སེམས་བསྐྱེད་ལེན་ཚར་བ་ནས་ཕན་ལ། ཀའོ་འཇུག་པ་སེམས་བསྐྱེད་ལེན་མཁན་ནི་རང་རང་གི་དེ་ན་གཉིད་ལོག་པའི་གནས་སྐབས་ཡང་ན་ང་དང་གཟིམ་མའི་གནས་སྐབས་ཡིན་འགྲོ། བར་བར་རི་ཀ་ང་དང་དྲན་པ་ཐོར་ཆ་ཅེས་ཙོགས་ཤིག་གི་གནས་སྟངས་ཅིག་ཡང་ཤར་ར་འགྲོ། བརྒྱལ་བར་གྱུར་ཏམ་ཞུས་ཏེ་དེ་ཙོགས་ཤིག་གི་དུས་ཤིག་ཁ་ཡིན་འགྲོ། བར་བར་རི་ཀ་ང་དང་དེ་ནས་མ་ནས་བག་མེད་པ་ཀའོ་རང་ང་དྲན་ཤེས་མ་ནས་མེན་པ་ལ། ཡང་ཕི་ལོག་ག་སེམས་པ་ཡེངས་ཏེ་སྤྱོད་པ་ངན་པའི་རིགས་ཡང་བར་བར་རི་ཀ་ཆ་དང་ཆ་ཅན་ཅིག་ཡོང་ང་ནོག་པ། འོ་དེ་ཙོགས་ཤིག་གི་དུས་ཤིག་ཁ་ཡིན་འགྲོ། དེ་ལ་སོགས་པའི་དུས་ཐམས་ཅད་ག་ཟུག་ཞིག་གི་ནང་དོན་དག་པོ་ཁྱེར་ཏེ་ན་རང་ངི་རྩ་བའི་ཞིག་མ་ནས་མ་མཐུན་མཁན་ཅིག་ཙོགས་ཤིག་འགྱུར་ར་ཡོད་ན་ཡང་དེ་བའི་དུས་པོ་ལ་ཡང་ཀའོ་ཁྱེར་ཏེ་ན་དུས་ཐམས་ཅད་དུ་ཡང་བསོད་ནམས་ཀྱི་ཤུགས་རྒྱུན་མི་འཆད་པ་འབྱུང་ང་ནོག་ཞུ་ནོག། ད་བསོད་ནམས་བསགས་ཏེ་ཡོད་མཁན་པོ་མ་ནས་ཆུ་བོའི་རྒྱུན་ནང་བཞིན་མ་ནས་བར་མ་ནས་མ་ཆད་པ་ང་དང་བསོད་ནམས་ཡོང་ཅེས་ཅན་ཡོད་དེ་ནོག་ཞུ་ནོག། འབྱུང་བ་ཡིན་ནོ། དེ་ལྟར་ཡང་སྤྱོད་འཇུག་ལས། ད་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་ནང་ཅི་གསུང་བ་མཛད་དེ་ཡོད་དེ་ནོག་ཞུ་ན། སེམས་དེ་ཡང་དག་བླངས་གྱུར་པ། དེ་ནས་བཟུང་སྟེ་གཉིད་ལོག་གམ། བག་མེད་གྱུར་ཀྱང་བསོད་ནམས་ཤུགས། རྒྱུན་མི་འཆད་པ་དུ་མ་ཞིག། ནམ་མཁའ་མཉམ་པར་རབ་ཏུ་འབྱུང་། ཞེས་གསུངས་སོ། ད་དོན་དག་པོ་ཁྱེར་ཏེ་ན་ང་དང་ཡིན། འཇུག་པའི་སེམས་ཀའོ་བསྐྱེད་ཚར་བའི་སྟིང་ན་ཞུ་ནོག། ད་འཇུག་པའི་སེམས་པོ་ཡང་དག་པར་བླང་བ་ཟེར་ཏེ་གསུང་བ་མཛད་དེ་འདུག་པ། ཡང་དག་པར་བླང་བ་ཞུ་ན་འཇུག་པ་སེམས་བསྐྱེད་པོ་ང་དང་ཆ་ཐག་ཆོད་དེ་ཕེ་ཐེ་རེ་ལ་མགོ་མཇུག་མ་ཚང་མཁན་དེ་ཟུག་མ་ནས་མེན་པ་ལ་འཇུག་པ་སེམས་བསྐྱེད་དེ་ཆོ་ག་ནང་འབྲེལ་ཏེ་ད་ནི་ང་དང་མགོ་མཇུག་ཆ་ཚང་ཅིག་དེ་བའི་ནང་ནས་ཡང་ད་ང་དང་སེམས་བསྐྱེད་དེ་ཞུ་ཅེས་ཅན་ནི་ཚིར་ཁ་ཚང་མ། འོ་ད་དེ་ཟུག་ཞིག་ང་དང་ཚང་མ་རྒྱལ་ལ་ཅིག་གསུངས་ཏེ་དེ་བོ་རང་ལེན་ཚར་བའི་སྟིང་ནས་ཞུ་ནོག། ད་ལེན་ཚར་བའི་སྟིང་ནས་ཡང་སྤེ་ར་དེ་བོ་ཡིན་ནོག། ང་དང་བླངས་པར་གྱུར་པ་ཟེར་ན་མཉམ་པོ་ལེན་པའི་སྟིང་ནས་རང་ང་མ་ནས་ཉམས་མ་ནས་མ་བཅུག་པ་འཇུག་པ་སེམས་བསྐྱེད་དེ་ཀའོ་ཉམས་ལེན་ཚང་མ་རང་ངི་སྲུངས་ཏེ་བོར་ར་ན་ཞུ་ནོག་ཧ། སྲུངས་ཏེ་བོར་ན་དེ་ནས་ཅི་ཆ་ནོག་ཞུ་ན། དེ་ནས་ཕར་ན་ནམ་ཞིག་ང་དང་རང་འཇུག་པ་སེམས་བསྐྱེད་ལེན་དེ་ནས་བཏང་སྟེ། དེ་ནས་ང་དང་འཇུག་པ་སེམས་བསྐྱེད་ལེན་མཁན་ནི་མི་བོ་ཁྱེར་ཏེ་ན་གཉིད་ལོག་པའི་གནས་སྐབས་ཡིན་འགྲོ། ཡང་བར་བར་ཡང་ང་དང་ཡང་སྤལ་ཚེ་ཡ་ཙོགས་དེ་ཟུག་གི་བག་མེད་དེ་རིགས་སང་ང་དང་ཡང་སྤལ་ཚེ་ཅེས་དེ་ནས་སེམས་པ་ཡེངས་ཅེས་དེ་ཟུག་ཆ་ནོག་པ། དེ་ཙོགས་ཤིག་དུས་ཤིག་ཆ་ནའང་། ད་བསོད་ནམས་ཤུགས་ཟེར་ན་མཉམ་པོ་བསོད་ནམས་པོ་ག་བསོད་ནམས་པོ་ཡོད་ཀྱག་ཞུ་ན། སྦྱིན་པ་བཏང་ཅེས། ཚུལ་ཁྲིམས་སྲུང་ཅེས། བཟོད་པ་སྒོམ་ཅེས། བརྩོན་འགྲུས་རྩོམ་ཅེས། ཡ་དེ་ནས་ང་དང་བསམ་པ་བརྟན་པོ་བཅོས་སེ་བསམ་གཏན་ལ་སྒོམ་ཅེས། རང་གི་ཤེས་རབ་པའི་ཐོག་ནས་བརྟག་དཔྱད་བཏང་སྟེ་སྟོང་ཉིད་དེ་ལྟ་བ་འོ་ནས་ཁ་ང་དང་བསམ་བློ་བཏང་ཅེས་ཟེར་ཙོགས་ག་ཟུག་ཞིག་ཡོད་ནའང་དེ་ཙོགས་པའི་སྦྱིན་སོགས་ཕ་རོལ་ཏུ་ཕྱིན་པ་དྲུག། བསྡུ་བའི་དངོས་པོ་བཞི། འོ་དེ་ནས་བྱ་དཀའ་བའི་སྤྱོད་པ་གསུང་བ་མཛད་དེ་ད་དེ་ཙོགས་པའི་སྤྱོད་འཇུག་གི་གཞུང་ན་གསུངས་ནོག། གསུངས་པ་སང་ནི་འོ་དེ་ཙོགས་བསོད་ནམས་མི་ཁྱེར་ཏེ་ན་དེ་ནུས་པའོ། དེ་ནི་གོང་ནས་གོང་དུ་དེ་ནི་ང་དང་རྒྱུན་མི་འཆད་པ་མ་ནས་འབྱུང་ཆ་ནོག་ཞུ་ནོག་ད། གསུངས་པ་སང་ནི། ད་དེ་བོ་ཁྱེར་ཏེ་ན་ཁོ་འཕེལ་ཡིན་སོང་པ་སང་ན་ད་ནི་ནམ་མཁའ་དང་མཉམ་པ། ཡ་ནམ་མཁའ་དང་མཉམ་པར་འབྱུང་ཟེར་ན་མཉམ་པོ་ནམ་མཁའ་ཙོགས་ལ་མ་ནས་རྒྱ་ཆེན་མོའི་ད་ནི་ཁ་ཁོ་མ་ནས་ད་མ་ནས་ནུས་པ་ཤུགས་ཆེན་མོ་ཅན་ཅིག་ཁོ་རང་བཞིན་ནས་འཕེལ་ཡིན་ཆ་ནོག་ཞུ་ནོག་ད། ཞེས་གསུངས་སོ། འོ་ད་དེ་བས་དེ་ནི་ཅི་ལ་བརྟེན་ཏེ་ཀྱང་ཞུ་ན། ད་ང་དང་ནི། རང་དོན་རྒྱུན་ཆགས་སུ་འབྱུང་བ་ཞུ་མཁན་པོ་ནོག། ད་གཉིས་པ་བོ་གཞན་དོན་སྣ་ཚོགས་སུ་འབྱུང་བ་ཞུ་མཁན་ནི་དོན་དག་པོ་ཅི་ཡིན་ཀྱང་ཞུ་ན། གཞན་དོན་སྣ་ཚོགས་སུ་འབྱུང་བ་ནི། སེམས་ཅན་རྣམས་ཀྱི་སྡུག་བསྔལ་ནི་སེལ། བདེ་བ་ནི་སྒྲུབ། ཉོན་མོངས་པ་ནི་གཅོད་པ་སྟེ། དེ་ལྟར་ཡང་། ད་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་དེ་བོ་གསུངས་པ་མཛད་དེ་འདུག། གང་ཞིག་བདེ་བས་ཕོངས་པ་དང་། སྡུག་བསྔལ་མང་ལྡན་དེ་དག་ལ། བདེ་བ་ཀུན་གྱིས་ཚིམ་པ་དང་། སྡུག་བསྔལ་ཐམས་ཅད་གཅོད་བྱེད་ཅིང་། གཏི་མུག་ཀྱང་ནི་སེལ་བྱེད་པ། དེ་དང་དགེ་མཚུངས་ག་ལ་ཡོད། དེ་འདྲའི་བཤེས་ཀྱང་ག་ལ་ཡོད། བསོད་ནམས་དེ་འདྲའང་ག་ལ་ཡོད། ཅེས་གསུངས་སོ། ད་ག་ཟུག་ང་དང་སེམས་ཅན་ཚང་མའི་ཁེ་ཏེ་ན་སྡུག་བསྔལ་བོ་ཁོའི་མེད་མཁན་བཅོས་ཏེ་ནོག། ཅི་ཡ་ཞུ་ན་ཁོའི་ནང་སེམས་ཅན་ཚང་མ་སྡུག་བསྔལ་མེད་མཁན་བཅོ་ཅེས་སི་བསམ་པ་རྒྱ་ཆེན་མོ་ཞིག་ག་ཁ་བཏང་སྟེ་ང་དང་འཇུག་པ་སེམས་བསྐྱེད་དེ་བསླབ་བྱ་བོ་ཁས་ལེན་བཅོས་ཏེ་ཉམས་ལེན་བཅོས་ཏེ་ནོག་པ། དེ་ནས་དེ་མ་ཚད་པའི་སེམས་ཅན་ཚང་མའི་ཁེ་ཏེ་ན་བདེ་བ་ཀ་བོ་ཁེ་ཏེ་ན་དགོས་འདོད་ཡོད་མཁན་ནང་སེ་ནས་དེར་བདེ་བ་བོའང་བྱང་ཆུབ་སེམས་དཔའི་ཉམས་ལེན་དེ་བོའི་བརྒྱུད་དེ་བཅོ་ཐུབ་ཅེས་ཅན་ནི་གྱུར་ཏེ་ནོག། འོ་ད་དེ་མ་ཚད་པའི་རང་ཉོན་མོངས་པ་ཙམ་ཞིག་ཉི་མ་ཉི་མ་ནང་ངུ་གོ་བ་ཟླ་བ་ཟླ་བའི་ནང་ལོ་ལོ་ནང་ལོ་ཙམ་ཞིག་འཕེལ་ལ་ནང་དེ་འཕེལ་ཅེས་ཅན་ནི་རྒྱུ་ཚང་མ་རེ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 ་ནས་བཅོས་ཏེ་མགོ་མ་ཧ་གོ། དེ་སྟེ་ནི་ཨི་རྒྱུ་ཁེ་ཏེ་ན་བདེན་པའི་ཉོན་མོངས་པའི་བྱས་ཏེ་ང་སེམས་ནང་དཀའ་ངལ་ཡོང་རག་སྡུག་བསྔལ་ཡོང་རག་ཚེར་ཁ་ཡོང་རག་གསུངས་པ་ཉོན་མོངས་པ་མེད་མཁན་བཅོ་བསམ་མཁན་ནི་བསམ་པ་བའི་བྱས་ཏེ་ཉོན་མོངས་པ་མེད་མཁན་བཅོས། ད་འོ་དེ་ཙོགས་ཨི་དེ་ན་ང་དང་ལམ་པའི་ཁ་ནས་ད་རང་ཀ་བོ་ཁེ་ཏེ་ན་རང་དོན་སྒྲུབ་ཅེས་གཅིག་པོ་མེན་པ་ལ་གཞན་དོན་སྣ་ཚོགས་པོ་དེ་བར་བརྒྱུད་དེ་ཡོང་ཐུབ་པ་ནོག་ཞུ་ནོག། ད་དེ་བོ་རྒྱལ་སྲས་ཆེན་པོ་ཞི་བ་ལྷས་སྤྱོད་འཇུག་གི་ནང་གསུང་བ་མཛད་མཁན་ནང་བཞིན་གང་ཞིག་བདེ་བས་ཕོངས་པ་དང་ཟེར་ར་ན་མཉམ་པོ་ཀ་ང་དང་སེམས་ཅན་སུ་ཞིག་གི་ནང་དེ་བོ་ཁེ་ཏེ་ན་ང་དང་རྒྱུ་བདེ་བ་མ་ནས་མ་གྲུབ་མཁན་ཅིག་གི་བདེ་བ་མ་ནས་ཐག་རིང་པོ་སོང་སྟེ་མཁན་ཀ་བོ་ཁེ་ཏེ་ན་བདེ་བའི་ཁོ་འཛིན་ཏེ་མེད་མཁན་ཙོགས་ཤིག་ཡོད་ན། དེ་བོ་ཁེ་ཏེ་དེ་ནི་ཁོ་ཅི་ཡོང་སྟེ་ནོག་ཞུ་ན་དེ་ཙོགས་སེམས་ཅན་ཀུན་ལ་སྡུག་བསྔལ་ལི་རྒྱུ་ད་ཀ་བོ་ཁེ་ཏེ་ན་དེ་བོའི་སང་མ་ནས་མང་པོ་ན་ནི་མང་པོ། ཀ་བོ་ཁེ་ཏེ་ན་བདེ་བ་ཡོང་ཅེས་ཅན་ནི་རྒྱུ་མེད་པ་སང་སྡུག་བསྔལ་ལི་རྒྱུ་རྐྱང་མ་ནས་མང་པོ་ན་མང་པོ། བདེ་བའི་རྒྱུ་ཉུང་ཉུང་ཅིག་མ་ནས་དོན་དག་པོ་ཁེ་ཏེ་ན་བདེ་བའི་རྒྱུ་དགེ་བ་ནོག། དགེ་བ་བོ་ཁེ་ཏེ་ན་ཉུང་ཅིག་མ་ནས་བསགས་མ་ཐུབ་མཁན། སྡུག་བསྔལ་རྒྱུ་མི་དགེ་བ་ཡིན་ནོག། མི་དགེ་བ་རྐྱང་ཉི་མ་ཉི་མའི་ནང་བསགས་སེ་ཆེན་འདུག་མཁན་ཅིག་ཡོད་ན། ད་དེ་ཙོགས་པའི་དེ་ནི་ང་དང་མ་ནི་འུ་ཐུག་གི་རིགས་ཞུ་ནོག་ད། སེམས་ཅན་པ་མ་ནི་ང་དང་ལྟ་སྟེ་འདུག་ནའང་མ་སྡིག་པ་རིགས་བསོད་བདེ་མེད་མཁན་འདུག་ཞུ་མི་ད། འོ་དེ་ཙོགས་ཚང་མ་ལ་དེ་དག་ལ། བདེ་བ་ཀུན་གྱིས་ཚིམ་བྱེད་པ་གསུངས་ན་མཉམ་པོ་ད། ང་དང་བྱང་ཆུབ་སེམས་དཔའི་ལམ་བསླབ་བྱ་ཁས་ལེན་བཅོ་མཁན་ནི་འཇུག་པ་སེམས་བསྐྱེད་ཉམས་ལེན་བཅོ་མཁན་པའི་རྒྱུད་ལ་ཅི་ཡོད་དེ་ནོག་ཞུ་ན། ད་སེམས་ཅན་ཐམས་ཅད་བདེ་བ་འདོད་འདོད་ཀྱི་བྱམས་པ་ཆེན་པོ་ཡོད་དེ་ནོག། འོ་ད་དེ་ནས་དེ་ཙོགས་ཀྱི་བྱམས་པའི་ཉམས་ལེན་པོ་བཅོས་ཏེ་དེ་ན་སེམས་ཅན་ཚང་མ་ལ་བདེ་བས་ཁྱབ་ཤིག་གི་དེ་བསོད་བདེ་མེད་མཁན་ནི་སེམས་ཅན་ཀུན་ལ་བདེ་བ་ཐོབ་ཤིག་བསམ་མཁན་ནི་དེ་བསམ་བློ་ནང་རགས་ཏེ་ཉམས་ལེན་བཅོས་པ་སང་ན་འོ་ད་རེས་དེ་ང་དང་ད་བདེ་བའི་རྒྱུ་ཀ་བོ་ཁེ་ཏེ་ན་ཉམས་ལེན་ནི་ཁ་ཁྱོང་མ་ཐུབ་མཁན་ཀུན་ནང་བདེ་བའི་རྒྱུ་ནང་འཕྲད་པ་བདེ་བའི་རྒྱུ་ནང་ཁོང་ནང་ཁེ་ཏེ་ན་བདེ་བའི་རྒྱུ་ནང་འབྲེལ་ཏེ་དེ་ན་ང་དང་བདེ་བ་ཁོང་ནང་ཡོང་ཅེས་ཞུ་ནོག། ཚིམ་པར་བྱེད་པ་གསུངས་མཛད་དེ་འདུག་པ། དེ་ན་གཙོ་བོ་སྡུག་བསྔལ་ཐམས་ཅད་གཅོད་བྱེད་ཅིང་གསུངས་ན་མཉམ་པོ་ད་སྡུག་བསྔལ་བོ་ཀ་བོ་ད་རེས་སེམས་ཅན་ང་དང་དགེ་བ་ནང་མ་འཕྲད་མཁན་ནི་སེམས་ཅན་ཀུན་ལ་དེ་ན་སྙིང་རྗེ་ཆེན་པོ་ཀ་བོ་བྱང་ཆུབ་སེམས་དཔའི་འཇུག་པ་སེམས་བསྐྱེད་དེ་བསླབ་བྱ་ཉམས་ལེན་བཅོ་མཁན་ནི་ཀ་བོ་ཁེ་ཏེ་ན་བྱང་ཆུབ་སེམས་དཔའ་བའི་རྒྱུད་ལ་ད་ནི་སྙིང་རྗེ་ཆེན་པོ་ཡོད་པ་སང་དེ་སྙིང་རྗེ་ཆེན་པོ་ང་དང་སྒོམ་མ་མཛད་དེ་དེ་བའི་ཐོག་ནས་ད་ནི་ང་དང་སྡུག་བསྔལ་ཀ་བོ་ད་རེས་ན་རེ་ཡོད་མཁན་ནི་སྡུག་བསྔལ་ཚང་མ་ཁེ་ཏེ་ན་རྒྱུན་མ་ནས་མེད་མཁན་བཅོ་ཐུབ་བ་ནོག་ཞུ་ནོག་ད། སྙིང་རྗེའི་སེམས་ཤུགས་ཆེན་མོ་ཡོད་མཁན་པའི་རྗེས་སུ་ད་རེས་སེམས་ཅན་ཚང་མ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་དང་ལྡན་པར་གྱུར། སྡུག་བསྔལ་དང་བྲལ་བར་གྱུར་ཟེར་ཏེ་གསུངས་མཛད་དེ་མི་ར་འོ་དེ་བོ་ནོག་ད། གསུངས་པ་བདེ་བ་ལྡན་འདོད་ཀྱི་བྱམས་པ་ཚད་མེད་དང་སྡུག་བསྔལ་བྲལ་འདོད་ཀྱི་སྙིང་རྗེ་ཚད་མེད་གཉིས་ཀ་དེ་བའི་ནང་ཡོད་དེ་ནོག། གཏི་མུག་ཀྱང་ནི་སེལ་བྱེད་པ་གསུངས་ན་མཉམ་པོ་ད་ཁོའི་ནང་ང་བྱམས་པ་ནང་སྙིང་རྗེ་ཡོད་ཅེས་གཅིག་པུ་མེན་པ་ལ་ད་གཏི་མུག་པོ་ཀ་བོ་མ་ཤེས་མཁན་པའི་རྗེས་སུ་ད་རེས་ལས་ཤིག་བསགས་ཏེ་ནོག་པ། གསུངས་པ་སང་ན་ད་མ་ཤེས་མཁན་པོ་ཤེས་མཁན་འགྱུར་ཅེས་སི་ཕི་ཡ་ཤེས་རབ་དགོས་ས་ནོག། གསུངས་པ་དེ་ཤེས་རབ་པོའང་ཐ་ན་ཀ་ཟུག་ང་དང་ད་ཀ་ཤེས་རབ་པོ་ཡིན་ནོག་ཞུ་ན་འཇིག་རྟེན་ཐ་མལ་པའི་ལས་བཅོ་ཅེས་ཙོགས་ཤིག་ཤེས་རབ་ཞིག་མེན་པ་ལ། དེ་ནས་འཇིག་རྟེན་ནི་ནང་ང་དང་ལྟོ་གོས་གཏམ་གསུམ་མི་ཚེ་ནང་ང་རང་ང་གྲོད་པ་འགྲངས་ཅེས་ཤིག་ལས་ཤིག་བཅོ་ཤེས་ཤེས་ཙམ་ཞིག་མེན་པ་ལ། དེ་ནས་འཇིག་རྟེན་ནི་ནང་སློབ་སྦྱོང་ཅིག་ཀ་བོ་ཁེ་ཏེ་ན་རང་ང་གྲོད་པའི་དོན་དག་ རང་ང་ཕྲུ་གུའི་དོན་དག་རང་ང་དེ་ནི་ང་དང་རང་མགོ་ཐོན་ཅེས་སི་དོན་དག་ཅིག་པའི་དེ་བོའི་ཤེས་རབ་ཅིག་དང་སློབ་སྦྱོང་ཞིག་མེན་པ་ལ། དེ་ནི་འཇིག་རྟེན་ལས་འདས་པ་ཆེན་པོའི་ཤེས་རབ་ཞུས་ཏེ་ཀ་བོ་དེ་ནི་ཐོས་པའི་ཤེས་རབ། བསམ་པའི་ཤེས་རབ། སྒོམ་པའི་ཤེས་རབ། འོ་དེ་ཚོ་བ་དེ་ནི་ང་དང་ཐོས་བསམ་སྒོམ་གསུམ་མ་དམ་པའི་ཆོས་ལ་སློབ་སྦྱོང་མཛད་དེ་དེ་བོའི་ཤེས་རབ་པོ་ཁོའི་རྒྱུད་ལ་ཡོད་པ་སང་ན་དེ་ནི་སྡིག་པ་མི་དགེ་བའི་རིགས་ཚང་མ་སྤང་བྱ་ཅན་པོ་ཨི་ཟུག་པ་ཡིན་ནོག། ཨི་སྡིག་པ་མི་དགེ་བའི་རྒྱུ་ཡི་བྱས་ཏེ་འབྲས་བུ་ཨི་བོ་ཡོང་སྟེ་ནོག། ཨི་དགེ་བའི་བྱས་ཏེ་འབྲས་བུ་ཨི་བོ་ཡོང་སྟེ་ནོག་ཟེར་ཏེ་ད་བླང་དོར་རེ་ད་ང་དང་རྒྱུ་འབྲས་སི་ཅི་ཚང་མ་ང་དང་ཕྲ་ཞིང་ཕྲ་བ་ཞུ་མེད་ད་ང་དང་འོ་དེ་ཚང་མ་ཁྱེད་ད་ན་རེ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 ་ནི་ཨི་བོའི་བྱས་ཏེ་ཨི་བོ་ཡོང་སྟེ་ནོག་ཟེར་ར་ཙོགས་ཧ་གོ་སྟེ། འོ་ད་དེ་ཙོགས་པོ་ཤེས་རབ་པོ་ཁྱེད་ད་ན་ག་ནང་ན་ཡོང་ནོག་ཞུ་ན་ཐོས་བསམ་སྒོམ་གསུམ་མི་ཤེས་རབ་ཞུ་ནོག། དེ་ཙོགས་པོ་ཐོས་བསམ་སྒོམ་གསུམ་མི་ཤེས་རབ་བི་བྱས་ཏེ་དེ་ན་དེ་ནི་ང་དང་མ་ཤེས་མཁན་ནི་གཏི་མུག་གི་རིགས་ཀ་བོ་དེ་ནི་ཚང་མ་མ་ནི་མེད་མཁན་ཅོ་ཞིང་དེ་བོའི་ཁ་ནས་ཅོ་ཐུབ་བ་ནོག་ཞུ་ཀྱང་། ད་དེ་ཟུག་ཅོ་ན་མཉམ་པོ་དེ་དག་དགེ་ཚོགས་ག་ལ་ཡོད། དེ་ནི་དེ་ཚང་མའི་ཁྱེད་ད་ན་རྒྱུ་ག་བོའི་བྱས་ཏེ་ཡོང་སྟེ་ནོག། བྱམས་པ་ག་བོའི་བྱས་ཏེ་ཡོང་སྟེ་ནོག། སྙིང་རྗེ་ག་བོའི་བྱས་ཏེ་ཡོང་སྟེ་ནོག། ཤེས་རབ་དེ་ཙོགས་ཀྱི་ང་དང་ནུས་པ་ཅན་པོ་ག་བོའི་བྱས་ཏེ་ཡོང་སྟེ་ནོག་ཞུ་ན། ཚང་མའི་རྒྱུ་བྱང་ཆུབ་པའི་སེམས་ཞུ་ནོག། ད་བྱང་ཆུབ་པའི་སེམས་རིན་པོ་ཆེ་དེ་ན་ན་འཇུག་པ་སེམས་བསྐྱེད་དེ་ཉམས་ལེན། སྨོན་པ་སེམས་བསྐྱེད་སྔོན་ལ་སོང་སྟེ་འཇུག་པ་སེམས་བསྐྱེད་དེ་ཉམས་ལེན་དེ་བོའི་རྒྱུ་དེ་ཡོང་སྟེ་ནོག་ཞུ་ནོག། ད་སོང་པ་སང་ནི་དེ་དང་དགེ་བ་སྟོབས་ཆེན་མོ་ཞིག་དེ་ནང་ཙོགས་ཤིག་ཡིན་མཁན་ཅིག་ཡང་དགེ་བ་ཞིག་ག་ནས་ཐོབ་ཡིན་ཡང་ཐོབ་ཅེས་མེད་ཀྱག་ཞུ་ནོག། ད་བྱང་ཆུབ་པའི་སེམས་དང་འབྲེལ་ཡོད་མཁན་ནི་དགེ་བ་སྟོབས་ཆེན་མོ་ཞིག་ཙོགས་ཤིག་ནི་ཡང་དགེ་བ་འོ་ན་སང་ཁོ་ཙོགས་ཤིག་མ་ནི་སྟོབས་ཆེན་མོ་ཅན་ཅིག་མེད་དེ་ཡིན་ནོག་གསུངས་ཀྱག། ད་ག་ལ་ཡོད། དེ་འདྲའི་བཤེས་ཀྱང་ག་ལ་ཡོད་གསུངས་ན་མཉམ་པོ། ད་དེ་ཙོགས་ང་དང་བྱང་ཆུབ་སེམས་ནང་འབྲེལ་ཡོད་མཁན་ནི་དགེ་བ་སྒྲུབ་ཅེས་དང་སྡིག་པ་སྤོང་ཅེས། ཀ་བོ་ང་དང་ལག་ལེན་ནི་ཚིར་ཀ་བོ་ནས་ཁ་ཁྱོང་ཅེས་པོ་ཨི་བོ། ཚིར་ཀ་བོ་ནས་ཁྱོང་མི་ཅེས་ཤེས་ཅན་པོ་ཨི་བོ་ཡིན་ནོག་ཟེར་ཏེ་ཧ་གོ་སྟེ་དེ་ཟུག་ལག་ལེན་ཅོ་མཁན་ནི་དེ་ཙོགས་ཨེ་དེ་ནི་ང་དང་རྒྱུ་དེ་ཕན་ཐོགས་མཁན་ཅོ་ནོག། དེ་འདྲའི་བཤེས་ཀྱང་ག་ལ་ཡོད་ཞུ་ན་མཉམ་པོ་གཞན་མ་སེམས་ཅན་ཚང་མ་ལ་དེའང་རང་གཅིག་པའི་དོན་དག་ནང་རང་ངི་མཛའ་བོ་ངོ་ཤེས་རང་ངི་གཉེན་དྲུང་པོ་རང་ངི་ཡུལ་ས་ཡུལ་པ་ས་མི་གཅིག་པོ་ཞིག་མེན་པ་ལ་སུ་ང་དང་སེམས་ཅན་ཅིག་ཡོད་ད་ནི་ཕན་ལ་སྡུག་བསྔལ་ཅིག་ཡོད་མཁན་ནི་ཕན་ལ་བདེ་བ་ཅིག་དགོས་ཤེས་རག་ཟེར་མཁན་ཚང་མ་ཕན་ལ་ཕན་ཐོགས་ཤེས་ཅན་པོ་དེ་ནི་དེ་ཙོགས་བྱང་ཆུབ་ཀྱི་སེམས་ནང་འབྲེལ་ཡོད་མཁན་པའི་བྱས་ཏེ་ཡོང་ནོག། ད་དེ་ཙོགས་ཤིག་ག་ནས་ཡོང་ཞུ་ནོག། ད་དེ་ཙོགས་ཕན་ཐོགས་ཤེས་ཅན་ཅིག་དེ་ཙོགས་ཤིག་ག་ནས་ཡོང་མ་ནི་མེད་དེ་ནོག། གསུངས་པ་སང་བསོད་ནམས་དེ་འདྲ་ག་ལ་ཡོད་ཅེས་གསུངས་པ་མཛད་དེ་ཀ་བོ་དེ་ཙོགས་ཀྱི་འབྲས་བུ་ལ་བརྟེན་ཏེ་བསོད་ནམས་རྒྱ་ཆེན་པོ། ད་ང་དང་འབྲས་བུ་བསོད་ནམས་མའི་ཚོགས་རྒྱ་ཆེན་མོ་ཞིག་བསགས་ཐུབ་མཁན་བསགས་ཐུབ་པ་མཛད་མཁན་པོ་བྱང་ཆུབ་པའི་སེམས་དེ་བོའི་བྱས་ཏེ་ཡོང་བ་ནོག། འོ་དེ་ཙོགས་དེ་ནི་ང་དང་བྱང་ཆུབ་པའི་སེམས་དེ་ཙོགས་ཤིག་ག་ནས་ཡོང་སུའང་མེད་དེ་ནོག་ཞུ་ནོག་ཡ། འོ་དེ་སོང་པ་སང་ནི་ད་དེ་རིང་ང་དང་མདང་སྨོན་པ་སེམས་བསྐྱེད་དེ་ཕན་ཡོན་པོ་ལ་བརྒྱད་དེ་ཡོད་དེ་ནོག། བརྒྱད་པའི་ཁ་དེ་རིང་འཇུག་པ་སེམས་བསྐྱེད་དེ་ཕན་ཡོན་པོ་མདང་བརྒྱད་དེ་ཀ་སྣོན་མ་གཉིས་ཀའོ་འཇུག་པ་སེམས་བསྐྱེད་དེ་ཕན་ཡོན་10་ཡོད་དེ་ནོག། རང་དོན་རྒྱུན་ཆགས་སུ་འབྱུང་བ་ནང་གཞན་དོན་སྣ་ཚོགས་སུ་འབྱུང་བ་གསུངས་པ་མཛད་དེ། འོ་དེ་གཉིས་པོ་བསྣན་ཏེ་འཇུག་པ་སེམས་བསྐྱེད་དེ་ཕན་ཡོན་10་ཡོད་མཁན། འོ་དེ་ནང་མཉམ་པོ་དེ་རིང་གི་ཆོས་འབྲེལ་དེ་ཙམ་གྱིས་ཟིན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།